ཇུ་ལེ་ཕྲུ་གུན། ཏེ་ནེ་དེ་རིང་འི་བི་ཌིའོ་གྱུད་ཏེ་ངས་ཉེ་ཞ་བའི་ཡོ་ཇི་ཨོ་ཀེ་མི་ཀལ་སའི་ཀལ་སྐོར་ལ་ཞུ་ཨིན། བའི་ཡོ་ཇི་ཨོ་ཀེ་མི་ཀལ་སའི་ཀལ་ལི་ང་ཏང་བེ་སིག་ཀོན་སེབ་ཅིག་ཡང་ན་ང་ཏང་ཨིན་ཊྲོ་ཌག་ཤན་ཊའིཔ་ཅིག་ངས་ཉེ་ཞ་ཧ་གོ་ཅུག་ཅེས་སི་ངས་ཀོ་ཤིས་ཅོ་ཨིན། བའི་ཡོ་ཇི་ཨོ་ཀེ་མི་ཀལ་སའི་ཀལ་ང་ཏང་ཅི་ཞུ་ནོག་ལ། What is biogeochemical cycle ཞུ་ན། ཏེ་ནེ་འི་བའི་ཡོ་ཇི་ཨོ་ཀེ་མི་ཀལ་སའི་ཀལ་བོ་ཁེ་ན་ང་ཏང་ཨེག་ཀོམ་པླེགས་པྲོ་སེས་ཤིག་ཨིན་ནོག། འི་ང་ཏང་ཀོམ་པླེགས་པྲོ་སེས་པོ་ཏེ་ནེ་ང་ཏང་ཧ་གོ་ཅེས་སི་ཕིའ་སྤེ་ར་གཉིས་ང་ཏང་ཧ་གོ་གོ་ཤེས་མ་ཁག་ཅན་ཨིན་ནོག། པོའིནཊ་གཉིས་ང་ཏང་ཧ་གོ་གོ་ཤེས་མ་ཁག་ཅན་ཨིན་ནོག། སོ་སྤེ་ར་དང་པོ་ནོ་ང་ཏང་ Earth as an ecosystem ཧ་ལ། ཡང་ན་ཨརཐ་པོ་ཁེ་ན་ང་ཏང་ཨི་ཀོ་སིས་ཊམ་ཅིག་ཨིན་ནོག་ཟེར་ཁན་ང་ཏང་རྒྱུས་ཡོད་ཀྱག་ཚང་མ། སོ་འི་གལ་ཏེ་ང་ཏང་ཨརཐ་པོ་ཨེག་ཨི་ཀོ་སིས་ཊམ་ཅིག as a ecosystem ང་ཏང་ཁོའི་ཅི་ཕི་ཅར་ཡོད་ཀྱག་ཀའོ་ཁེ་ན་ང་ཏང་ཧེལཔ་ཅོ་ནོག to understand the biogeochemical cycle. སོ་ང་ཏང་ཏེའོ་ང་ཏང་ཧ་གོ་ཅུག་ཅེས་སི་ང་ཏང་ཀོ་ཤིས་ཅོ་ཅ་ནོག། གཉིས་པའོ་ང་ཏང་ཨེ་སེན་ཤལ་ཨེ་ལི་མེནཊས། འི་ཨེ་སེན་ཤལ་ཨེ་ལི་མེནཊས་གུན་ཅི་ནོག་ཡང་ཨེ་སེན་ཤལ་ཨེ་ལི་མེནཊས་སི་ཅི་རོལ་ཡོད་ཀྱག་ཡང་ཀ་ཟུག་ཞིག་ང་ཏང་ཁེ་ན་བའི་ཡོ་ཇི་ཨོ་ཀེ་མི་ཀལ་སའི་ཀལ་ནང་པོ་རི་ལེཊ་ཡོད་ཀྱག་ཏེའོ་ང་ཏང་ཁེ་ན་ཙེག་ཞིག་ཨན་ཌར་སི་ཊེནཌ་ཅོ་ཅེས་སི་ང་ཏང་ཀོ་ཤིས་ཅོ་ཅ་ནོག་ཧ་ལེ། སོང་པ་སང་འི་པོའིནཊ་གཉིས་ཀ་ Earth as an ecosystem ཏེ་ན་ཙོགས་ལ་ཨེ་སེན་ཤལ་ཨེ་ལི་མེནཊས་འི་གཉིས་ཀ་ཅབ་ང་ཏང་ཧ་གོ་ཅན་པོ་ཏེ་ནེ་བའི་ཡོ་ཇི་ཨོ་ཀེ་མི་ཀལ་སའི་ཀལ་བོ་ང་ཏང་ཨི་ཟི་ལི་མ་ལྷ་མོ་པོ་ཉེ་ཞ་ཧ་གོ་ནོག། སོ་དང་པོ་ང་ཏང་ Earth as an ecosystem. སོ་ང་ཏང་ཚང་མ་རྒྱུས་ཨིན་ནོག་གི་ང་ཏང་ཨརཐ་པོ་ཁེ་ན་ཨི་ཟུག་པི་ལེ་ནེཊ་ཅིག་ནོག་ང་ཏང་སོ་ལར་སིས་ཊམ་ཨིན་ནང་། ཀ་ཀ་ཁེ་ན་ང་ཏང་ལའིཕ་ང་ཏང་པོ་སི་བལ་སོང་སྐྱག་ཡང་ང་ཏང་ལའིཕ་ཨེག་ཛིསཊ་སོང་སྐྱག་མ་བའི་ཡོ་ཌའི་ཝར་སི་ཊི་མ་མང་པོ་ཨིན་ནོག་ཧ་ལ། ཏེ་ཅི་ཕིའ་ང་ཏང་ཁེ་ན་ཨི་ཀ་ལའིཕ་ང་ཏང་པོ་སི་བལ་སོང་སྐྱག་ཡང་ང་ཏང་བའི་ཡོ་ཌའི་ཝར་སི་ཊི་ང་ཏང་ཅི་ཕིའ་ང་ཏང་ཨརཐ་ཨི་ཀ་ཅིག་པེ་ཀ་ང་ཏང་ཅི་ཕིའ་ཡོངས་ཏེ་ནོག་ཟེར་ན། ཏེ་ནེ་ཨརཐ་ཁེ་ན་ཁོའི་ཁོ་རི་ང་ཏང་མ་ཨིམ་པོར་ཊེནཊ་ཕི་ཅར་ཡོད་ཀྱག། སྤེ་ཤལ་ང་ཏང་ཞུ་ན་ཨརཐ་ཁེ་ན་ང་ཏང་ཁོའི་ལོ་ཀེ་ཤན་བོ་ང་ཏང་སོ་ལར་སིས་ཊམ་ནང་ལོ་ཀེ་ཤན་བོ་ཁེ་ན་མ་ཡུ་ནིག་ལོ་ཀེ་ཤན་ཡོད་ཀྱག། ཀའོ་ཇེ་སེ་ང་ཏང་ཁེ་ན་ཨརཐ་ཀ་མ་ཕི་ཅར་ཨིམ་པོར་ཊེནཊ་ཡོད་ཀྱག་ཧ་ལ། ཇེ་སེ་ང་ཏང་ཨརཐ་ཀ་ང་ཏང་ཝ་ཊར་ཡོད་ཀྱག་ཡང་ན་ཆུའི་རིགས་ཡོད་ཀྱག། ཨརཐ་ཀ་ང་ཏང་ཁེ་ན་ཊེམ་པ་རེ་ཅར་བོ་ང་ཏང་ཨི་ཟུག་ཤིག་ཡོད་ཀྱག་གི་ན་གྲང་མོ་མེན་ཧ་ལ་ན་མང་སེ་ཚད་པ་མེན། སོ་ལའིཕ་གུན་ནི་ཕིའ་ང་ཏང་ཨེག་ཛིསཊ་ཅེས་པ་མ་པོ་སི་བི་ལི་ཊི་ང་ཏང་ཡོངས་ཀྱག་ཧ་ལ། ཏེ་ན་ཙོགས་ལ་ང་ཏང་ཨརཐ་ཀ་ཁེ་ན་མེ་ཇར་ཀོམ་པོ་ནེནཊ་བཞི་ཡོད་ཀྱག། ད་འི་མེ་ཇར་ཀོམ་པོ་ནེནཊ་བཞི་ཀ་ཁེ་ན་ང་ཏང་ཧ་གོ་ཤེས་ཨིམ་པོར་ཊེནཊ་ནོག་ཅི་ཟེར་ན། ཨིན་ན་ཁེ་ང་ཏང་ཁེ་ན་བའི་ཡོ་ཇི་ཨོ་ཀེ་མི་ཀལ་སའི་ཀལ་བོ་ཁེ་ན་ཙེག་ཞིག་ང་ཏང་རི་ལེཊ་ཆ་ནོག། སོ་འི་ཀོམ་པོ་ནེནཊ་བཞི་ཀའི་ནང་ཕརསཊ་ཀོམ་པོ་ནེནཊ་བོ་ང་ཏང་བའི་ཡོ་སི་ཕིయར་ཨིན་ནོག། བའི་ཡོ་སི་ཕིయར་ཡང་ན་ང་ཏང་ལི་ཝིང་ཀོམ་པོ་ནེནཊ། སོ་ལི་ཝིང་ཀོམ་པོ་ནེནཊ་ང་ཏང་ཟེར་ར་ཅན་པོ་ང་ཏང་ཨིན་ན་ཅི་ཅི་ཡོང་ནོག་ང་ཏང་ལི་ཝིང་ཨོར་ག་ནི་ཛམ་ཚང་མ་ཡོང་། ཅ་ང་ཏང་པི་ལེནཊ་ཅིག་ཨིན་འགྲོ། ཅ་ང་ཏང་ཨེ་ནི་མལ་ཅིག་ཨིན་འགྲོ། ཅ་ང་ཏང་ཁེ་ན་ཡང་ཏང་ཅི་ཞིག་མའི་ཀྲོ་ཨོར་ག་ནི་ཛམ་ཅིག་ཨིན་འགྲོ། ཅི་ནང་ལ་ཕན་ཇའི་ཅིག་ཨིན་འགྲོ། ཏེ་ཚང་མ་ང་ཏང་ཁེ་ན་བའི་ཡོ་སི་ཕིయར་བི་ནང་ཡོང་ནོག། སོ་གཉིས་པ་ང་ཏང་ཀོམ་པོ་ནེནཊ་གཉིས་པ་ནོག་ཧའི་ཌྲོ་སི་ཕིయར། ཧའི་ཌྲོ་སི་ཕིయར་ཡང་ན་ཝ་ཊར་ཀོམ་པོ་ནེནཊ། འི་ཝ་ཊར་ཀོམ་པོ་ནེནཊ་མེན་ཏེ་ནེ་ང་ཏང་ཝ་ཊར་རི་རིགས་གུན་ཆུའི་རིགས་གུན་ཅ་ང་ཏང་ཨོ་ཤན་ཨིན་འགྲོ། རི་ཝར་ཨིན་འགྲོ། སི་ཊ੍ރིམ་ཨིན་འགྲོ། ལེག་ཨིན་འགྲོ། ཙམ་ཞིག་ཏེ་ཚང་མ་ང་ཏང་ཁེ་ན་ཧའི་ཌྲོ་སི་ཕིయར་ཡོང་ནོག། ཏེ་ནེ་ཀོམ་པོ་ནེནཊ་གསུམ་པ་ཨརཐ་ཏི་ཀོམ་པོ་ནེནཊ་གསུམ་པ་ང་ཏང་ལི་ཐོ་སི་ཕིయར། ལི་ཐོ་སི་ཕིయར་ཡང་ན་ང་ཏང་ཊོ་པོ་གྲ་ཕི་ང་ཏང་ལེནཌས་སོའིལ་ཡང་ང་ཏང་ཧིལས་གུན་མའུན་ཊེནས་གུན་ཏེ་ཚང་མ་ང་ཏང་ཁེ་ན་ལི་ཐོ་སི་ཕིయར་ཡོང་ནོག། ཏེ་ནེ་ཀོམ་པོ་ནེནཊ་བཞི་པ་ང་ཏང་ཨེཊ་མོ་སི་ཕིయར། ཨེཊ་མོ་སི་ཕིయར་ང་ཏང་གེ་སེས་ཀོམ་པོ་ནེནཊ་བོ་ནོག། འི་ཨེཊ་མོ་སི་ཕིయར་ང་ཏང་ཁེ་ན་མ་ཨིམ་པོར་ཊེནཊ་གེ་སེས་ཡོད་ཀྱག་ལ། ང་ཏང་སྤེ་ཤལ་ན་ཨོག་སི་ཇན་ཨིན་ནོག། ཡང་ང་ཏང་ནའི་ཊྲོ་ཇན་ཨིན་ནོག། སོ་འི་ཚང་མ་ཁེ་ན་ང་ཏང་མ་ཀོམ་པོ་ནེནཊ་ཨེ་སེན་ཤལ་ཟུག་ཤིག་ཨིན་ནོག་ལ། སོ་འི་ཀོམ་པོ་ནེནཊ་བཞི་ཀ biosphere, hydrosphere, lithosphere and atmosphere of the earth. འི་ཀོམ་པོ་ནེནཊ་ཚང་མ་ཁེ་ན་ང་ཏང་ཅི་ཡོད་ཀྱག། They interact with each other. ཧ་ལ་གཅིག་ན་གཅིག་ནང་པོ་ཨིན་ཊར་རེཀ་ཅོ་ནོག། ཡང་ཨིན་ཊར་ཌི་པེན་ཌེནཊ་ཡོད་ཀྱག། ཨིན་ཊར་ཌི་པེན་ཌེནཊ་མིནས་ང་ཏང་བའི་ཡོ་སི་ཕིయར་བོ་ཁེ་ན་ང་ཏང་ཧའི་ཌྲོ་སི་ཕིయར་ལི་ཐོ་སི་ཕིయར་ཨེཊ་མོ་སི་ཕིయར་ཚང་མའི་ཀ་ཌི་པེནཌ་ཡོད་ཀྱག། ཏེ་ན་ཙོགས་ལ་ང་ཏང་ཧའི་ཌྲོ་སི་ཕིయར་བོ་ང་ཏང་ཡང་ཀོམ་པོ་ནེནཊས་གུན་ནི་ཀ་ང་ཏང་ཁེ་ན་གཅིག་ན་གཅིག་ཀ་ཌི་པེནཌ་ཡོད་ཀྱག་ལ། སོ་འི་ཙོགས་པོ་ང་ཏང་ཧ་གོ་ཅན་པོ་ནེགསཊ་པོ་ང་ཏང་ཧ་གོ་ཅུག་ཅ་ནོག་ང་ཏང་ཨེ་སེན་ཤལ་ཨེ་ལི་མེནཊས། ད་འི་ཨེ་སེན་ཤལ་ཨེ་ལི་མེནཊས་གུན་ཅི་ནོག་ཞུ་ན། ཏེ་ནེ་འི་ཨེ་སེན་ཤལ་ཨེ་ལི་མེནཊས་གུན་ཁེ་ན་ང་ཏང་ཅང་མ་ནོག་ཨེག་ཀེ་མི་ཀལ་ཟེར་ནོག་ཧ་ལ། ཨེག་ཀེ་མི་ཀལ་ཀོམ་པའུནཌ་ཟེར་ནོག་ཡ་ཀེ་མི་ཀལ་ཟེར་ནོག་ཀ་ང་ཏང་ཨརཐ་ཏི་ནང་ཐོབ་པ་ནོག། ང་ཏང་ཨརཐ་ཏི་ང་ཏང་ཝ་ཊར་ཀོམ་པོ་ནེནཊ་ནང་ཐོབ་པ་ནོག། ང་ཏང་གེ་སེས་ཀོམ་པོ་ནེནཊ་ནང་ཐོབ་པ་ནོག། ང་ཏང་བའི་ཡོ་སི་ཕིయར་ཀོམ་པོ་ནེནཊ་བི་ནང་ཐོབ་པ་ནོག། སོ་ཨི་ཨེ་སེན་ཤལ་ཨེ་ལི་མེནཊས་གུན་ཨི་ཀེ་མི་ཀལས་གུན་ཁེ་ན་ང་ཏང་ལི་ཝིང་ཨོར་ག་ནི་ཛམ་གུན་ནི་ང་ཏང་སར་ཝའིབ་ཅོ་ཅེས་ཕི་ཡ་ང་ཏང་ཁོང་རི་པྲོ་ཌག་ཤན་ཅོ་ཅེས་ཕི་ཡ་ཡ་གྲོཐ་ཨེན་ཌི་ཝེ་ལོབ་མེནཊ་ནི་ཕི་ཡ་མ་ཟ་རུ་རི་ཡོད་ཀྱག་མ་དགོས་དོམ་ཡོད་ཀྱག། ཏེ་ཕི་ཡ་ཁེ་ན་ང་ཏང་ཡུལ་ལ་ཨེ་སེན་ཤལ་ཨེ་ལི་མེནཊས་ཞུ་ནོག། སོ་ཨེ་སེན་ཤལ་ཨེ་ལི་མེནཊས་མ་མང་པོ་ཡོད་ཀྱག། ང་ཏང་ཏེ་ནང་ན་ཁ་ཅིག་ང་ཏང་མི་ནེ་རལ་ཨེ་ལི་མེནཊས་ཨིན་ནོག། ཡང་ཁ་ཅིག་ཁེ་ན་ང་ཏང་ནོན་མི་ནེ་རལ་ཨེ་ལི་མེནཊས་ཨིན་ནོག། སོང་བ་ལེ། སྤེ་ཤལ་ང་ཏང་ཞུ་ན་ཧའི་ཌྲོ་ཇན་ཨིན་ནོག། ཡ་ཏེ་ན་ཙོགས་ང་ཏང་ཀར་བོན་ཨིན་ནོག། ཏེ་ན་ཙོགས་ང་ཏང་ཨོག་སི་ཇན་ཨིན་ནོག། ནའི་ཊྲོ་ཇན་ཨིན་ནོག། ཕོས་ཕོ་རས་ཨིན་ནོག། སལ་ཕར་ཨིན་ནོག། ཨི་ཚང་མ་ཁེ་ན་ང་ཏང་སྣ་ཁ་ཅིག་ཨིན་ནོག། ཨེ་སེན་ཤལ་ཨེ་ལི་མེནཊས་གུན་ནི་ཀ་བོ་ང་ཏང་ཁེ་ན་ལི་ཝིང་ཨོར་ག་ནི་ཛམ་གུན་ནི་ཕི་ཡ་ང་ཏང་དགོས་དོམ་ཡོད་ཀྱག། སྤེ་ཤལ་ནི་ང་ཏང་ཞུ་ན་ལེ། ཀར་བོན་བོ་ཁེ་ན་ང་ཏང་ཅི་ཕི་ཡ་ང་ཏང་ཟ་རུ་ནོག། ང་ཏང་ཙམ་ཞིག་ལི་ཝིང་ཨོར་ག་ནི་ཛམ་བོ་ཌི་ཡོད། བོ་ཌི་ནང་ང་ཏང་མང་ཆེ་པཱརޓ་བོ་ཁེ་ན་ང་ཏང་ཀར་བོན་ན་གྲུབ་སོད་ཀྱག། ཏེ་ན་ཙོགས་ལ་ཨོག་སི་ཇན་ངེ་ཅག་གུས་ཟིན་ནོག། ཨོག་སི་ཇན་ང་ཏང་ཁེ་ན་ཨེག་ང་ཏང་སར་ཝའིབ་བི་ཕི་ཙམ་ཞིག་ཨིམ་པོར་ཊེནཊ་ཨིན་ན་ལ། ཏེ་ན་ཙོགས་ལ་ནའི་ཊྲོ་ཇན་ཞུ་ན་ང་ཏང་གཟུགས་པོའི་ནང་ང་ཏང་པྲོ་ཊིན་ཡོད་ཀྱག། ཨ་མའི་ནོ་ཨེ་སིཌ་ཡོད་ཀྱག། ཡང་ང་ཏང་ DNA ཡོད་ཀྱག། RNA ཡོད་ཀྱག། ཏེ་ཚང་མའི་ནང་ང་ཏང་ནའི་ཊྲོ་ཇན་དགོས་ས་ནོག། སོ་ཙམ་ཞིག་ཁག་ཅན་རག་ལ་ཏེ་ང་ཏང་ཨེ་ལི་མེནཊས་གུན། ཕོས་ཕོ་རས་ང་ཏང་ཁེ་ན་ང་ཏང་བོནས་གུན་ནི་ནང་ང་ཏང་ཡོད་ཀྱག། ཝིད་ཀེལ་ཤི་ཡམ་ནང་ཉམ་པོ། ཏེ་ན་ཙོགས་ལ་སལ་ཕར་ང་ཏང་ཁེ་ན་ཨ་མའི་ནོ་ཨེ་སིཌ་ཚང་མའི་ནང་ཡོད་ཀྱག། སོ་ངས་ཞུ་ཅེས་སི་དོན་དག་པོ་ཏེ་ཨིན་ཀི་ང་ཏང་ཨི་ཨེ་ལི་མེནཊས་གུན་ཁེ་ན་ང་ཏང་ལི་ཝིང་ཕོརམས་གུན་ནི་ཡ་ལི་ཝིང་ཨོར་ག་ནི་ཛམ་གུན་ནི་ང་ཏང་པླཱནཊས་གུན་ནི་ཨེ་ནི་མལས་ཧིའུ་མནས་གུན་ནི་སར་ཝའིབ་ཅོ་ཅེས་ལ་ང་ཏང་ཁེ་ན་མ་ཁག་ཅན་ཡོད་ཀྱག། སོ་ཨེ་སེན་ཤལ་ཨེ་ལི་མེནཊས་ཡང་ན་ཨེ་ལི་མེནཊས་ང་ཏང་ཁེ་ན་མ་མང་པོ་ཡོད། ང་ཏང་ཨརཐ་ནང་ཨི་ཚང་མ་ངས་ཨི་ཀ་ང་ཏང་རི་པྲེ་ཛེནཊ་ཅོས་ཡོད་ཀ་ང་ཏང་ཚང་མ་ཨེ་ལི་མེནཊས་ཨིན་ནོག། ཀ་ང་ཏང་ཨརཐ་ཀ་ཐོབ་ཡོད་ལ། ཏེ་ནང་ན་ང་ཏང་ཨེ་ལི་མེནཊས་ཁ་ཅིག་ཇེ་སེ་ང་ཏང་ཨི་ཀ་ལར་རི་ནང་འདུག་བ་ལེ། གྲིན་ཀ་ལར་རི་ནང་ཡོད་ཁན་གུན་བླུ་ཀ་ལར་རི་ནང་འདུག། ཏེ་ན་ཙོགས་ལ་ཡེ་ལོ་ཀ་ལར་རི་ནང་ཡོད་ཁེ་ན་ཏེ་ཨེ་ལི་མེནཊས་གུན་ཨིན་ནོག། ཀ་ང་ཏང་ཁེ་ན་ཨེག་ལི་ཝིང་ཨོར་ག་ནི་ཛམ་ཅིག་གི་གུན་ནི་ཡང་ཡ་པླཱནཊས་ཨེ་ནི་མལས་ཨིན་འགྲོ་མའིག་རོ་ཨོར་ག་ནི་ཛམ་ཨིན་འགྲོ་ཁོང་ང་དགོས་དོམ་ཡོད་ཀྱག། ང་ཏང་སར་ཝའིབ་ཅོ་ཅེས་ཕི་ཡ། ང་ཏང་གྲོཐ་ཨེན་ཌི་ཝེ་ལོབ་མེནཊ་ནི་ཕི་ཡ་ང་ཏང་དགོས་དོམ་ཡོད་ཀྱག། སོ་ཏེ་ནང་ན་ང་ཅག་ཁ་ཅིག་ག་ང་ཏང་ཁེ་ན་མི་ནེ་རལ་ཨེ་ལི་མེནཊ་ཞུ་ནོག། ཁ་ཅིག་ང་ཏང་ནོན་མི་ནེ་རལ་ཨེ་ལི་མེནཊ་ཞུ་ནོག། ཀ་བོ་ང་ཏང་ཁེ་ན་ལི་ཝིང་ཨོར་ག་ནི་ཛམ་གུན་ནི་ཕི་ཡ་ང་ཏང་དགོས་དོམ་ཡོད་ཀྱག་ལེ། སོ་ཨི་ཨེ་ལི་མེནཊས་གུན་ནི་ང་ཏང་སྤེ་ར་ཁག་ཅན་ཅིག་ཅི་ཡོད་ཀྱག་ཟེར་ན་ཨི་ཨེ་ལི་མེནཊས་གུན་ཁེ་ན་ང་ཏང་མུབ་ཅོ་ནོག་ཧ་ལ། ཡ་ནི་ཨི་ཨེ་སེན་ཤལ་ཨེ་ལི་མེནཊས་ཁེ་ན་ང་ཏང་དག་ས་ང་ཏང་སྔན་ན་ཀམ་པོ་ནེནཊ་མ་སིས་པིན་ལ་ལེ། ང་ཏང་ཨརཐ་ཀམ་པོ་ནེནཊ་ཟེར་ཏེ་ཕོར་ཀམ་པོ་ནེནཊ་བཞི། ཕོར་ཀམ་པོ་ནེནཊ་ས་ལ་ང་ཏང་ཧའི་ཌྲོ་སི་ཕིయར་ཨེཊ་མོ་སི་ཕིయར་ལི་ཐོ་སི་ཕིయར་བའི་ཡོ་སི་ཕིయར། ཨི་ཀམ་པོ་ནེནཊ་བཞི་ཀའི་ནང་ང་ཏང་ཨི་ཨེ་ལི་མེནཊས་གུན་ཁེ་ན་མུབ་ཅོ་འདུག་ནོག། ཨི་ཨེ་སེན་ཤལ་ཨེ་ལི་མེནཊས་གུན་ཁེ་ན་མུབ་ཅོ་འདུག་ནོག། སྤེ་ཤལ་ང་ཏང་ཁེ་ན་བའི་ཡོ་སི་ཕིయར་ང་ཏང་སྤེ་ར་བཏང་ན་ང་ཏང་ཀར་བོན་ཅིག་ང་ཏང་བའི་ཡོ་སི་ཕིయར་ནང་སླེབ་བ་ནོག། བའི་ཡོ་སི་ཕིయར་ནང་བིངས་སེ་ང་ཏང་ལི་ཐོ་སི་ཕིయར་ནང་ཆ་ནོག། ཧའི་ཌྲོ་སི་ཕིయར་ནང་ཆ་ནོག། ཨེཊ་མོ་སི་ཕིయར་ནང་ཆ་ནོག། སོ་ཡུ་ང་ཏང་མུབ་མེནཊ་ཅོ་ནོག། སོ་ཨིན་ན་ང་ཏང་ཁེ་ན་སའིཀ་ལིག་མུབ་མེནཊ་ཅོ་ཅེས་པོ་ལ་ཨེ་སེན་ཤལ་ཨེ་ལི་མེནཊས་གུན་ནི་མུབ་མེནཊ་ཅོ་ཅེས་པོ་ལ་ཏེ་ལ་ང་ཏང་ཁེ་ན་ང་ཏང་བའི་ཡོ་ཇི་ཡོ་ཀེ་མི་ཀལ་སའི་ཀལ་ཞུ་ནོག། སོ་བའི་ཡོ་ཇི་ཡོ་ཀེ་མི་ཀལ་སའི་ཀལ་ང་ཏང་ཅི་ཡོངས་ཏེ་བའི་ཡོ་ཇི་ཡོ་ཀེ་མི་ཀལ་སའི་ཀལ་བོ་ཁེ་ན་ it is the circular movement of these essential elements between the different components of the earth. ཏེ་ལ་ང་ཏང་བའི་ཡོ་ཇི་ཡོ་ཀེ་མི་ཀལ་སའི་ཀལ་ཟེར་ཏེ་ནོག། སོ་ད་ང་ཏང་ཧ་གོ་བཅུག་ན་ཧ་ལ་ཁོའི་ཨི་བའི་ཡོ་ཇི་ཡོ་ཀེ་མི་ཀལ་སའི་ཀལ་ང་ཏང་ཌེ་ཕི་ནི་ཤན་བོ་ཧ་གོ་བཅུག་ན་ཨིན་ན་ཁོའི་ཊརམ་བི་ཀ་ང་ཏང་པ་ཏ་ཆ་རུ་བ་ལེ། Bio, it means living organism. Then geo, it stands for the earth itself, the lithosphere and the other components. Then chemical, chemical here stands for the nutrient elements, the essential element, the chemicals. དག་ས་ཀ་བོ་ང་ཏང་ཁེ་ན་དག་ས་སང་ཌེ་སྤེ་ར་བཏང་སྤེ་ན་ལ། Then cycle means move in cyclic movement ཡང་། So biogeochemical cycle བོ་ང་ཏང་ཅི་ནོག་ཟེར་ན། ཨིན་ན་མིང་བི་ཀ་ང་ཏང་ཁོའི་ཌེ་ཕི་ནི་ཤན་བོ་ནེ་ན། It is the cyclic movement of the essential elements. It is the cyclic movement of the nutrient elements between the living component and the non-living component. ཧ་གོ་ལེ། ཡ་ལི་ཝིང་ཨོར་ག་ནི་ཛམ་ཨེན་ཇོ་ང་ཏང་ཨརཐ་ཀམ་པོ་ནེནཊས་ཡོད་ཏེ་ན་ང་ཏང་ཁེ་ན་མུབ་ཅོ་འདུག་ཅེས་པོ་ལ་ང་ཏང་བའི་ཡོ་ཇི་ཡོ་ཀེ་མི་ཀལ་སའི་ཀལ་ཞུ་ནོག། སོ་གལ་ཏེ་ང་ཏང་ཌི་ཕའིན་ཅོ་ན་བའི་ཡོ་ཇི་ཡོ་ཀེ་མི་ཀལ་སའི་ཀལ་བོ་ཁེ་ན་ང་ཏང་བིལ་ཀུལ་ཨེག་ཤོརཊ་ཊརམ་ཅིག་ཨིན་ན། Then it is the cycling of nutrient elements in the biosphere. Simply ཧ་ལ། Cycling of nutrient elements in the biosphere. ཏེ་ལ་ང་ཏང་བའི་ཡོ་ཇི་ཡོ་ཀེ་མི་ཀལ་སའི་ཀལ་ཟེར་ནི་ཡང་ང་ཏང་ནེ་ནིའུ་ཊྲི་ཡེནཊ་སའི་ཀལ་ལའང་ཟེར་ར་ནོག། གཉིས་པ་ང་ཏང་ཡང་ཝརཌ་ཅིག་ནང་ང་ཏང་ཌི་ཕའིན་ཅོ་ཨིན་བསམ་ན། ཏེ་ནེ་ བའིའོ་ཇི་ཨོ་ཀེ་མི་ཀལ་སའི་ཀལ་བོ་ཁེ་ན་ང་ཏང་ཅི་ཡ་ཞུ་ནོག། It is a circulation of essential elements, a circulation of the nutrients required by the living organism for their growth, reproduction and survival in an ecosystem on earth, that is known as biogeochemical cycle. In other words, we can define biogeochemical cycle as a cyclic movement of chemicals, ཧ་ལ། Cyclic movements of essential elements between the biosphere, lithosphere, atmosphere, hydrosphere of the earth, that is known as biogeochemical cycle. སོ་ངས་ཨི་བོ་རེ་བ་ཅོ་ཨིན་ཀི་ངེ་ཅག་ཁེ་ན་ཨི་བའིའོ་ཇི་ཨོ་ཀེ་མི་ཀལ་སའི་ཀལ་ཅི་ནོག་ཧ་ལ། ཁོའི་ང་ཏང་བེ་སིག་ཀོན་སེབ་ཅིག་ཙོགས་ཤིག་ངེ་ཅག་ཁེ་ན་ཧ་གོ་སེ་འགྲོ་བསམ་མ་དག་ང་ཏང་ཨི་བི་ཌིའོ་ལེག་ཅར་བི་ཀ་ན། སོ་ང་ཏང་ཨི་བོ་ཇསྟ་ལའིཀ་རི་པི་རི་ཛེན་ཊེ་ཤན་ཅིག་ནོག། ང་ཏང་གྲ་ཕི་ཀལ་ཌའི་གྲ་མེ་ཊིག་རི་པི་རི་ཛེན་ཊེ་ཤན་ཅིག་ནོག། ཀ་ཟུག་ང་ཏང་ཁེ་ན་སོ་ལར་ཨེ་ནར་ཇི་བོ་ཡ་སན་ལའིཊ་བོ་ཁེ་ན་ང་ཏང་ཨརཐ་ཀ་ལེབ་བ་ནོག། ཨེན་ཌི་ཕ་རེནཊ་ཀོམ་པོ་ནེནཊས་ཡང་ཀ་ང་ཏང་ལེབ་བ་ནོག་ཧ་ལ། ཏེ་ནེ་འོ་ན་ང་ཏང་ཁེ་ན་སོ་ལར་ཨེ་ནར་ཇི་ཅེས་སེ་ང་ཏང་ཨི་ཨེ་སེན་ཤལ་ཨེ་ལི་མེནཊས་ང་ཏང་མུ་ཝ་མེནཊ་ཆ་ནོག། སར་ཀུ་ལར་མུ་ཝ་མེནཊ་ཆ་ནོག། ཡ་བའིའོ་ཇི་ཨོ་ཀེ་མི་ཀལ་སའི་ཀལ་ང་ཏང་ཆ། སོ་ནེགསཊ་པོ་ང་ཏང་ཨིན་ནོག་ types of biogeochemical cycle. ད་ང་ཏང་བའིའོ་ཇི་ཨོ་ཀེ་མི་ཀལ་སའི་ཀལ་ཧ་གོ་སེ་སྟིང་ན་བའིའོ་ཇི་ཨོ་ཀེ་མི་ཀལ་སའི་ཀལ་ལི་ང་ཏང་ཊའིཔས་ཡོད་ཀྱག་ཧ་ལ། ཅིའི་ཊའིཔས་ཡོད་ཀྱག་ཅི་ཟེར་ན་ང་ཏང་ཨེ་སེན་ཤལ་ཨེ་ལི་མེནཊས་ང་ཏང་མ་མང་པོ་ཨིན་ནོག། སོ་ཏེ་བེ་སིས་སི་ཀ་ང་ཏང་ཁེ་ན་ཊའིཔས་མ་ཨིམ་པོར་ཊེནཊ་ཊའིཔས་ཁ་ཅིག་ཡོད་ཀྱག། སྤེ་ཤིག་ན་ང་ཏང་ཁེ་ན་ biogeochemical cycle, it is broadly categorized into three major groups. ཏེ་ང་ཏང་ཐྲི་མེ་ཇར་གུ་རུཔས་ཡོད་ཀྱག། ཏེ་ཐྲི་མེ་ཇར་གུ་རུཔས་གང་ཨིན་ནོག་ཞུ་ན་ཏེ་ནེ་ང་ཏང་ཧའི་ཌྲོ་ལོ་ཇི་ཀལ་སའི་ཀལ་ཧ་ལ། ཕརསཊ་པོ་ནོག་ང་ཏང་ཧའི་ཌྲོ་ལོ་ཇི་ཀལ་སའི་ཀལ། དེན་སེ་ཀེནཌ་པོ་ནོག་ང་ཏང་གེ་ཤི་ཡས་སའི་ཀལ། ཐརཌ་པོ་ནོག་ང་ཏང་སེ་ཌི་མེན་ཊ་རི་སའི་ཀལ། ད་ཧའི་ཌྲོ་ལོ་ཇི་ཀལ་སའི་ཀལ་ཟེར་ན་ཧའི་ཌྲོ་ང་ཏང་མིང་བི་ཀ་ན་པ་ཏ་ཆ་ར་ལེ། Hydro means water. So it refers to the cyclic movement of water. ཧ་ལེ། Hydrological cycle, it refers to the cyclic movement of mineral elements in liquid state. ཧ་གོ་ལེ། སོ་ཇབ་ལི་ཀུའིཌ་སི་ཊེཊ་ཅིག་གི་ནང་ང་ཏང་ཨེ་སེན་ཤལ་ཨེ་ལི་མེནཊས་གུན་ང་ཏང་མུ་ཝ་མེནཊ་ཆེད་ན་ཏེ་ནེ་ཏེ་ལ་ང་ཏང་ཧའི་ཌྲོ་ལོ་ཇི་ཀལ་སའི་ཀལ་ཞུ་བ་ནོག། སི་པེ་ཤལ་ང་ཏང་ཝ་ཊར་སའི་ཀལ་ཨིན་ནོག། ཝ་ཊར་ང་ཏང་ H2O ང་ཏང་ཧའི་ཌྲོ་ཇན་ཨེན་ཨོག་སི་ཇན་ཀྱག། སོ་ཝ་ཊར་ང་ཏང་སར་ཀུ་ལར་ཕོརམ་མི་ནང་མུབ་ཅོ་ཅེས་པོ་ལ་ང་ཏང་ in between the different component ང་ཏང་བའིའོ་སི་ཕིయར་ནང་ང་ཏང་ཨེཊ་མོ་སི་ཕིయར་ཡ་ལི་ཐོ་སི་ཕིయར་ཧའི་ཌྲོ་སི་ཕིయར་ཨི་ཚང་མའི་ནང་ང་ཏང་ཁེ་ན་མུ་ཝ་མེནཊ་ཅོ་ཅེས་པོ་ལ་ང་ཏང་ཧའི་ཌྲོ་ལོ་ཇི་ཀལ་སའི་ཀལ་ཞུ་བ་ནོག། ཏེ་སྟིང་ང་ཏང་gaseous cycle. So gaseous cycle is one wherein the essential elements move in gaseous state ཧ་ལ། ཡ་ནི་གེ་སི་ཕོརམ་མི་ནང་ཁེ་ན་ང་ཏང་སར་ཀུ་ལར་མུ་ཝ་མེནཊ་ཅོ་བ་ནོག། Between the different components of the earth. སི་པེ་ཤལ་ང་ཏང་ཨིན་ན་ང་ཏང་ཨོག་སི་ཇན་སའི་ཀལ་ཨིན་ནོག། ནའི་ཊྲོ་ཇན་སའི་ཀལ་ཨིན་ནོག། ཡ་ཀར་བོན་སའི་ཀལ་ཨིན་ནོག། སོང་ལེ། ཏེ་ན་ཙོགས་ལ་ང་ཏང་སེ་ཌི་མེན་ཊ་རི་སའི་ཀལ་ནམ་ཟེར་ཨིན། Sedimentary cycle is one when the essential elements ཡ the mineral elements, they move in solid state. ཧ་གོ་ལེ། སོ་ལིཌ་སི་ཊེཊ་ཅིག་གི་ནང་ང་ཏང་ཁེ་ན་སར་ཀུ་ལར་མུ་ཝ་མེནཊ་ཅོ་ན་ཏེ་ལ་ང་ཏང་སེ་ཌི་མེན་ཊ་རི་སའི་ཀལ་ཟེར་ནོག། ཕོར་ཨེག་ཛམ་པལ་ང་ཏང་ཁེ་ན་ཕོས་ཕོ་རས་སའི་ཀལ་ཨིན་ནོག། ཏེ་ན་ཙོགས་ལ་ང་ཏང་སལ་ཕར་སའི་ཀལ་ཨིན་ནོག། ཀེལ་ཤི་ཡམ་སའི་ཀལ་ཨིན་ནོག། སོ་ཨི་སའི་ཀལ་གུན་ང་ཏང་ཨོག་སི་ཇན་སའི་ཀལ། ནའི་ཊྲོ་ཇན་སའི་ཀལ། ཀར་བོན་སའི་ཀལ། ཕོས་ཕོ་རས་སའི་ཀལ། ཨི་གུན་ང་ཏང་ཁེ་ན་ནེགསཊ་བི་ཌིའོ་ལེག་ཅར་བི་ནང་ང་ཏང་ཝན་བའི་ཝན་ཌེ་མོ་ཅོས་སེ་ང་ཏང་སིལ་ཅེས་ཨིན་ནོག། སོ་དག་ས་ང་ཏང་ཨི་བི་ཌིའོ་ནང་ངེ་ཅག་སྤེ་ར་ཉིས་ཧ་གོ་ཅུག་ཅ་ནོག། One is the definition of the biogeochemical cycle. Biogeochemical cycle ཅི་ཡ་ཟེར་ནོག་ཧ་ལ་ཏེ་ངེ་ཅག་ཧ་གོ་སེ་འགྲོ། ཉིས་པ་ང་ཏང་ཁོའི་ཊའིཔས་གུན། མེ་ཇར་ཊའིཔས་ང་ཏང་ཀ་ཀ་གུན་ཡོད་ཀྱག་བའིའོ་ཇི་ཨོ་ཀེ་མི་ཀལ་སའི་ཀལ་ལི་ཏེ་ངེ་ཅག་ཁེ་ན་ཧ་གོ་ཅུག་ཅ་ནོག། སོ་ཕྲུ་གུ་ཚང་མ་ངེ་ཅག་ཚང་མ་ thank you for watching this video. ངེ་ཅག་ཅི་ཀོ་ཤན་ཡོད་ན་ཅི་ས་ཇེ་ཤན་ཡོད་ན་ཡ་ངེ་ཅག་ཅི་ཀི་རི་ཊི་སི་ཛམ་ཡོད་ན་ཏེ་ནེ་ཨི་བི་ཌིའོ་ལེག་ཅར་རི་ངེ་ཅག་ཨི་ཀོ་མེནཊ་སེག་ཤན་མི་ནང་བྲིས་ཛད། Thank you, thank you so much.